ሰኒ ሙያም ወሰኒ ጻብሓም ሓይሳም መተንስየትና እንዴ እትሌኮ እግል ለሰዓት ለለዳለ አክባር እቀሬ እግልኩም። ተፋሲል አክባር። ኤረትርዪን ስካን ከነዳ ዲበ ሐልፈት ሳምን እግል መዳፍዐት ኮቪድ 19 125 አልፍ እንዴ ወሰከው ተበረዓቶም 775 አልፍ ዶላር ከነዳ ክምሰል በጽሐ ምን ቁንስል ዓም ኤረትርያ ዲብ ቶሮንቶ ለበጽሐተነ ሐብሬ አትአመረት። እብ አሳስለ ሐብሬ ዲብ ረአስለ ቀደም እለ ለትበረዐው 650 አልፍ ዶላር ከነዳ፣ አንፋር መሕበር ወጠን አዋልድ አንሳት ኤረትርያ መዲነት ኪችነር ዋርትሉ፣ 3643፣ መርከዝ ዓዳት ኤረትርያ ስካን ኪችነር ወድዋራ 3000፣ ጃልየት ኤረትርይን ከነድይን ዲብ መዲነት ጓልፍ፣ 1000፣ አጀኒት ወሸባባት መዲነት ሃሚልተን ወድዋራ 1500፣ እማት ቤት ክስታን ደብረ ምህረት መድሀነ አለም ኦርቶዶክስ ድዋራ ስካርቦ 2200፣ እማት ደብረ ምህረት ቤተ ክስታን መድሀነ አለም ኦርቶዶክስ ድዋራት ኖርዝ ዮርክ 1000፣ እማት ደብረ ምህረት ቤተ ክስታን መድሀነ አለም ኦርቶዶክስ መዲነት ቶሮንቶ ወድዋራ 7000፣ እማት ደብረ ምህረት ቤተ ክስታን መድሀነ አለም ኦርቶዶክስ መዲነት ቶሮንቶ እግል ናይ ወርሕ ዝክረት ለጃምዐ 4000፣ መሕበር ተዓውን ዓኢለት ሹሀዳእ መዲነት ኤድመንተን ህዬ 3000 ዶላር ከነዳ ትበረዐው። እብ ጀህት ብዕደት ስካን ቶሮንቶ አሰይድ ተስፈማርያም ክዳኔ ዲብ ገዘ ብርሃኑ እግል ሐምስ ሰብ እጃር ናይ ክልኤ ወሬሕ፣ ዓኢለት አሰይድ ዘርኢት ሀብቴ ዲብ አምሁር እግል አርበዕ ሰብ እጃር ናይ ሰለስ ወሬሕ፣ ዓኢለት አሰይድ ጎይትኦም ሐድሽ ዲብ ጸሎት እግል ክልኦት ሰብ እጃር ናይ ክልኦት ወሬሕ፣ አሰይዳ አዝየብ መብርሀቱ ዲብ ዳዕሮ ቃውሎስ ዲበ ህሌት ቤተ እግል ለህለው ናይ ክልኤ ወሬሕ፣ አሰይድ ተደሴ ሰዐሬ ወተስፈ ምክኤል ሰዐሬ ዲብ ጸዕዳ ክርስትያን እግል አርበዕ ሰብ እጃር፣ አፈወርቂ ገብረሂወት ህዬ እት መንደፈረ እግል አርበዕ ሰብ እጃር ናይ ክልኦት ወሬሕ ክራይ ሳምሖ ዲብ ህለው፣ አሰይዳ ናጽነት አማንኤል ዲብ ደንበ ሰምበል ለህሌት ቤታ አንፋር ውዛረት ዓፍየት አርበዕ ወሬሕ እግል ልትናፍዖ እባ ሰምሐት እግሎም። እብ ተውሳክ ስካን ኤድመንተን አሰይድ ትኩእ ስብሃቱ ዲብ ባርንቱ እግል ክልኦት ሰብ እጃር፣ ዲብ ስነይ እግል ክልኦት ሰብ እጃር ናይ ክልኦት ወሬሕ፣ ዲብ ሸለበርን ኦንቶርዮ ለትነብር ዲብ ድዋርዋ ዲበ ህሌት ቤታ እግል ለነብሮ ናይ ሰለስ ወሬሕ፣ አሰይድ ተስፋይ ቀለታ ወአሰይድ ልኡል ነጋሽ ዲብ ዐሰብ እግል ክልኦት ሰብ እጃር ናይ ስስ ወሬሕ፣ ዓኢለት መርሑም ቃልአብ ገብረየሱስ ወመርሑመት ሙና ደብረጽዮን ዲብ ዐዲ ጓዕዳድ ናይ ስስ ወሬሕ፣ ስካን ካልጋሪ ዓኢለት አሰይድ አብርሃም ዑቅባገርጊሽ ዲብ መዲነት ከረን እግል ክልኦት ዓኢለት ናይ ክልኦት ወሬሕ፣ ዓኢለት አሰይድ ተስፈጋብር ተወልዴ ዲብ ዐዲ ሰጉዶ እግል ሰለስ ዓኢለት ናይ ሰለስ ወሬሕ፣ አሰይዳ ሳባ በየኔ ዲብ ጸዕዳ እምባ አቅሊም ምግብ እግል ሐተ ዓኢለት ናይ ሐምስ ወሬሕ፣ አሰይድ ጴጥሮስ አብርሃ ወአሰይዳ ርሻን መስፍን ህዬ ዲብ ዐድ ሰጉዶ እግል ክልኤ ዓኢለት ናይ ሰለስ ወሬሕ ክራይ መሐከዎም። እት እዳረት ደዋዬሕ ማሬት ምዴርየት ነቅፋ፣ እብ 3 ሚልዮን ነቅፋ 12 ምትር ስምጥ ወ9 ምትር መትወቃል ለቡ 70,000 ምትር መካዕብ ማይ ለጸብጥ ካዛን ልሸቀ ሀላ። ለሀደፍ ሐን እርድ ለሀላ ማይ እንዴ ትረዘቀ፣ ደማነት ማይ ሲቶ እግል ትትአከድ ወዐማር ሐርስ እግል ልፍያሕ ክምሰልቱ ለሐበረ፣ ለሽቁል ታብዕ ለሀላ ነፈር መክተብ ውዛረት ሐርስ ዲብ ምዴርየት ነቅፋ አሰይድ መሐመድ ዐሊ፣ እስክ እለ 25 ምእታይት ናይለ ሽቁል ክምሰል ሰርገለ ሸርሐ። ለከዛን ልሸቄ እቱ ለሀላ ባካት እግል ዐማር ሐርስ እብ ዓመት፣ ዐማር ፈዋኪህ አውለት ህዬ እብ ፍንቲት ውጡይ ክምሰልቱ እንዴ ሸርሐ፣ ሐረስቶት መናበረቶም እግል ለአጥፍሖ ወጠለብ ዕዳጋ ድዋሮም እግል ለአትምሞ መዳሊቶም እግል ሊደው አትፋቀዳ። ምን መዋቅር ሮረ ሐባብ ለደንን ወሓይዝ ሸፋገቱ እግል ትንቀስ ወመርግ እግል ኢልትመላ እብ መትሐሳር ልትከደም ክምሰል ሀላ እንዴ ሐበረ አሰይድ መሐመድ ዐሊ፣ ለወራት ዲበ ተሐደደ እግለ ወቅት እግል ትትመም ስካንለ ባካት ወዱ ለህለው መሻረከት ሐመዳ። እት አቅሊም ዐንሰበ ምዴርየት ዔለ በርዕድ ወዲብ አቅሊም ግብለት ምዴርየት ደቀምሐሬ እብ ሰበብ ገሽለት ኮሮና ቫይረስ ዲብ አብያቶም ግሱያም እግል ለህለው ናይ ማል መዋድ ሰዳይት ገብአት። እብ አሳስ እሊ፣ ዲብ ምዴርየት ዔለ በርዕድ ስካን እዳረት ደዋዬሕ ሐዲሽ ዐዲ 16,595 ናቅፋ ወ35 ኩንታል እክል፣ ስካን እዳረት ደዋዬሕ እድርባ 55,800 ናቅፋ፣ እዳረት ደዋዬሕ ሐሊብ መንተል ህዬ 16 ኩንታል እክል እግል ለትፈናተየ ዓኢላት ካፈላ። እሊ ክእነ ዲብ እንቱ፣ ዲብ አሜሪካ ለነብር መምህር ተወልዴ መድህን ተድላ፣ ምስል ጼዋሁ ዲብ መዲነት ከረን እዳረት ደዋዬሕ አርበዕ ዲበ ህሌት ቤቱ እግል ለህለያ አርበዕ ዓኢለት ናይ ሰለስ ወሬሕ እብ ስም መርሑም ምሕረትአብ የማእኔ ዲባ ትትአመር፣ ዲብ እዳረት ደዋዬሕ አርበዕ ለህሌት ቤት ለአጀረያ ሰለስ ዓኢለት ናይ ክልኤት ወሬሕ፣ እተ ክምሰልሁመ ዲብ ጀርመን ለትነብር አሰይዳ ጀዌት ገብር፣ ዲብ እዳረት ደዋዬሕ ሐምስ ዲበ ህሌት ቤታ እግል ለህሌት ዓኢለት ናይ ክልኦት ወሬሕ ክራይ መሐከው። እብ ጀህት ብዕደት አንፋር መሕበር ስኒት ዝያድ 72,000 ናቅፋ እንዴ አትፋገረው ለዛበዉ፣ ዲብ ኮርያ እግል ለህለያ ሰዓ ዓኢለት ግድዓት እግል ክል ምነን ከሰር ኩንታል እክል ወሱከር ወ250 ናቅፋ ትበረዐው። እት ምዴርየት ሐጋት እግል ሰዳይት ዓኢላት ግዱዓት ልትከደም እት ሀላ፣ ዶሮም እግል ለቀደመው መአሰሳት ወሰብ ማል ሸሃዳት ተሀየባ። እብ አሳስ ሐብሬ ወኪል ኤሪና፣ እብ ሸዐብ ወለትፈናተ መአሰሳት ለተሀየባ ዝያድ 102,000 ናቅፋ እግል 449 ዓኢለት ካፈላ። እምበል እሊ፣ እዳረት ደዋዬሕ አወንጀሊ 24 ኩንታል፣ እዳረት ደዋዬሕ ዐድ ዑመር 20 ኩንታል፣ እዳረት ደዋዬሕ ፋና 14 ኩንታል፣ እዳረት ደዋዬሕ ሓርነት ወዐዳለት 82 ኩንታል፣ እዳረት ደዋዬሕ ሐሺሻ ህዬ 82 ኩንታል እክል ለአትፋግራ ዲብ ህለያ፣ እብ ሕድ ለትሸቢህ ገበይ ትወዘዐ። ምስል እሊ ለገይስ ከበር ዲብ መዲነት ባርንቱ ለነብር አሰይድ መሐመድ ዐሊ፣ ዲብ ሐጋት እግል መአሰሰት ለተአጀረት ቤቱ፣ እግል ናይ ክልኦት ወሬሕ ዲብ ሐጋት ለነብር አሰይድ ክያር መሐመድ ዐሊ ህዬ፣ ዲብ ቤቱ እግል ለህለው ናይ ዎርኦት ወሬሕ፣ ዲብ ሐጋት ለነብር ዑመር እድሪስ ህዬ፣ ዲብ መዲነት እተ ህሌት ቤቱ እግል ለህሌት ዓኢለት ናይ ክልኦት ወሬሕ ክራይ መሐከው። እላ ክርን ገቢል ታ። አኽባር ካርጅ። እብ ደረጀት ዓለም እብ ኮሮና ቫይረስ ለሞተው አንፋር ዝያድ 406,000 ለሐመው ህዬ 7.1 ሚልዮን በጽሐው። 30 ምእታይት በህለት ሐድ 2.3 ሚልዮን ምነ ሐመው ዲብ አሜሪካ ክምቶም ተቃሪር ዓፍየት ዲብ ለሐብር፣ ዲብ ቃረት አውሮጳ ሐድ 2.1 ሚልዮን፣ ዲብ አስያ ህዬ ዝያድ 1.3 ሚልዮን፣ ዲብ ግብለት አሜሪካ ዝያድ 1.1 ሚልዮን፣ ዲብ አፍሪቃ ዝያድ 192,000፣ ጀዛይር ለብእተን ድወል ህዬ ሐድ 90,000 ነፈር ክምሰል ጸበጠው አትአመረው። ዲብ አሜሪካ ሌጣ ብዝሔ ለሞተው ዝያድ 112,000 ለሐመው ህዬ ሐድ 2 ሚልዮን ባጽሓም ህለው። ገሽለት ኮሮና ቫይረስ ተስሐብብ እታ ለህሌት ብራዚል፣ ፈግር ለሀላ ብዝሔላ ሞተው ወሐመው ለከስስ ተቃሪር ዓፍየት፣ እደ ስያሰት ብእቱ ወሓድረት ሓለትላ ገሽለት ለኢወክል ክምሰልቱ እንደ ሸርሐት፣ ሕኩመት ለዐድ ሓለትላ ገሽለት ለከስስ አምዕላይ ተቅሪር ቀደሞት ክምሰል በጥረት ምኑ ዲብ ዮም 7 ዩንዮ አትአመረት። አብጠሮት ተቅሪር ዲብ መራቀበትላ ገሽለት ለገብእ ጅህድ ለለዐንቅፍ ክምሰልቱ ሰብ መቅደረት ዓፍየት ሸርሖ ምንመ ህለው፣ ቀደም እለ ምን መነዘመት ዓፍየት ዓለም እግል ትፍገር ክምሰል ትቀድር ለተአትፋሪህ ለጸንሐት ሕኩመት ብራዚል፣ ሓለት ገሽለት ኮሮና ቫይረስ ዲበ ዐዳ ምነ ልትሀየብ ለሀላ ሸሬሕ ወተቃሪር ለሬማ ክምሰልቱ ልትሐበር። እብ ጀህት ብዕደት ዲበ ስዑድያ፣ አክፈፎት መኔዕ ዲበ አንበተ እቱ ወክድ፣ ብዝሐ ሐማይም ሐዳይስ ክምሰል ወሰከ ተቃሪር ዓፍየት ዲብ ለሐብር፣ ዲበ ዐድ እብ ኮሮና ቫይረስ ናይለ ትጸበጠው ብዝሐ ዲብ ሐድ 102,000 ክምሰል ትወቀላ ፈህመው። እት ቃረት አውሮጳ ዲበ እብ ገሽለት ኮሮና ቫይረስ ደረር ለገብአ እተን ድወል፣ ቅያስ ሐማይም ሐዳይስ ወሞት ክምሰል ነቅሳ እተ ተቃሪር ዲበ ለሐብር፣ ለድወል እፍጉራቱ ለዐለያ ስታት አክፈፎት መኔዕ ለልአትናይት ክምሰልቱ ሸርሐው። እት ሙቃብሉ፣ ዲብ ህንድ ዲብ ሐልፈ 24 ሳዐት ሐድ 10,000 ሐዳይስ ሐማይም ክምሰል ሰጀለው፣ ብዝሔ ለሐመው ዲብ ዝያድ 258 አልፍ ክምሰል ትወቀላ። እብ አሳስ እሊ ህዬ፣ ለዐድ ምስል ዲብ ሳልፋይት ደረጀት ለህለያ ስስ ድወል ክምሰል ትትረተብ ተቃሪር ለሐብር። ህንድ 10 ሳምን ቅርርቱ ለጸንሐት መኔዕ እግል ተአክፍፍ ትከድም ክምሰል ህሌት ልትአመር። እሊ ክእነ ዲብ እንቱ፣ ሕኩመት ኒውዚላንድ ገሽለት ኮሮና ቫይረስ ክምሰል ራቀበታ እንዴ ዐለነት፣ ዲበ መጽእ ወክድ ቅሩብ ለበዝሐ ምነ ቅሩር ለዐለ መኔዕ እግል ተአክፍፍ በርናምጅ ክምሰል በ ዲብ ዮም 8 ዩንዮ ዲበ አፍገረቱ ሸሪሐት አመረት። ከሐይሳም መተንስያትና እግለ ሰዓት ዱሉይ ለዐለ አክባር እትለ ተመ።